ሰላምትና ትብጻሕኩም ምትሬ መቅሩብ እንደገኩም በርናምጅና ታብዕ ለህሌኩም ሓይሰም መተቅብለት ቴሌቪዝዮን ኤርትርያ እንደትሌኮ ኣኽባር ቀድም እግልኩም ወሰልፌ ርእስ ለኣኽባር። ማህረጃን ኤርትሪን ስካን ኣውስትራልያ ትከሰተ። ወራታት ነዘሞት ኣዋልድ ኣንሳት ዕዉት ክም ዐለ ተአመረ። ዐመልየት ተዕዲል ኣራዲ ምዴርየት ደቀምሓረ ሰርገለት። ፍንገ ፍልስጢንይን ወቅዋት እስራኤል ደግሽ ገብአ። ርኢስ ውዘራእ ጃፓን እት ኤውሮጳ ዝያረት ወደ። እት ኮከብ ማርስ በረድ ክምሰል ዐላ ለለርኤ ክፋል ትረከበ። ርእስ ለኣኽባር ታብዖ ጸናሕኩም፣ ዘሄ ዲብ ተፋሲሉ። 18ይ ማህረጃን ኤርትሪን ስካን ኣውስትራልያ በርሀት እግል ዐማር ወዐቦት እባ ትብል ስቅራት ዲብ ዮም 12 የናይር ትከሰተ። እተ ምን ኩለ ኣውስትራልያ ለመጸው ኤርትሪን ወመሳኒት ኤርትሪን ለሻረከው እተ ዐደት መክሰቲ፣ ሙደራእ ለትፈናተያ መዳይን ኣውስትራልያ፣ ናይብ ሙዲር ፈርዕ ቀድያት ኻርጅየት ወትጃረት ኣቅሊም ቪክቶርያ፣ ወካይል ድፋዕ ሕዱድ ኣውስትራልያ፣ ናይብ ሙፈውድ ፖሊስ ኣቅሊም ቪክቶርያ፣ ናይ ሕሽመት ቁንስልያት ድወል ፖላንድ ወማልዲቭስ ወለትፈናተው ዐዙመት ለገብአት እግሎም ውላድ ካርጅ ሓድራም ዐለው። ቁንስል ዓም ሰፋረት ኤርትርያ ዲብ ኣውስትራልያ ሰይድ መሓሪ ተኸስተ ዲብ ኣስመዓያ ከሊመት፣ 18ይ ማህረጃን እት ዐድና በራምጃት ዐማር ዐባይ እታ ልሰርገል ለሀለ እተ ኢነት እተ ክምሰልሁመ፣ ፍገሪት መዳፍዓት ትርድት ናይ ሸዐብ ወሕኩመት ኤርትርያ እት ዐድ ወካርጅ ትትረአ እቱ ለህሌት ወክድ ልሰርገል ሰበት ሀላ ፍንቱይ ክምሰልቱ እንደ ሐበረ፣ እት ኣውስትራልያ ለህለያ ጃልያት ወመሓብር መትነዛመን እግል ለአደቅባ፣ እግል ልሽቀያ ወዕላቀተን እግል ለአፊሓ ትፋነ። እምበል እሊ ለትፈናተው ዐዙመት ለገብአት እግሎም ናይ ተእይድ ከሊማት አስመዐው። እሊ አስክ አትኒን 15 የናይር ለጸንሕ ማህረጃን መባኒ መዲነት አስመራ ለለአርኤ ዕፈ ስወር፣ ሰሚናር ሓድረት ሓለት ናይ ዓዳት ወለውቀት በራምጃት ወዲብ ዓፍየት ወተዕዲን ለረከዘ መሓደራት ወብዕድ በራምጃት ለከምክም ቱ። ማሕበር ወጠን አዋልድ አንሳት ኤርትርያ ፈርዕ አቅሊም ምግብ እት ሰነት 2017 ዲብ መአሰሳት ወውዛራት ለሸቅያ አንሳት እት ማሕበር እግል ልትነዘማ ለገብአ ወራታት ዕዉት ክምሰል ዐላ፣ እት ዮም 11 የናይር ዲታ ወደዮ እጅትማዕ ተቅይም ተሐበረ። መስኡለት ለፈርዕ አሰይዳ አለም በላይ ዲብ አስመዐተ ከሊመት፣ ዲብ ለትፈናተ መጃላት ለህለያ አዋልድ አንሳት እብ ፍንቲት ህዬ ሻባት እንደ ነዘምከ፣ ዶረን እት በራምጃት ዐማር እግል ልዕቤ ጅህድ ትሩድ ክምሰል ሰርገላ ሸርሐት። ፈዛዐት አንፋር እግል ትዕቤ፣ ሸነኮት ፈናታይ አንስ ወተብዓት፣ ህዳይ ስነት አዳም ለኢበጽሐያ ክሽቦ፣ ዐያድ ወጠኒ እት አግመሎት ዶረን እግል ዐበዮት እተ ክምሰልሁመ፣ ሄራር 25 ሰነት እግል ልትቀየም ለገብአ ወዕላታት ወብዕድ ምህም በራምጃት ምነ ትሰርገለ ወራታት ክምሰልቱ እተ ተቅሪር ተሐበረ። እብ ሰበብ ዕምስና ወወሊድ ምን ሽቅል እግል ኢልትዐንቀፋ ዲብ እስብዳልያት ቤት መኻእ፣ ሐዝሐዝ ወሐሊበት ረውዳት እንደ ትከሰተ ክድመት እግል ለሀብ ምን አንበተ ፍገሪት ለገብአ ጅህድ ክምሰልቱመ ትወደሐ። እትለ ሰነት ሐዳሴ ለአትፋዝዖት እግል ለአተላለ መሻረከት አንሳት ዲብ አሽቃል አደቀቦት፣ ዲብ ናይ ብሕታ መአሰሳት ለሸቂ አንሳት እት ማሕበር ክም ልትከምከመ እግል ልግበእ ለልብል ወብዕድ ኤታን ክምሰል ሀላ ተአከደ። ፈርዕ ማሕበር ወጠን አዋልድ አንሳት ኤርትርያ አቅሊም ምግብ እት 1016 መጃምዕ ለልትከምከም ዝያድ 75,000 አንፋር ቡ። እት ሙዴርየት ደቀምሐረ ዐመልየት ተዕዲል አራዲ ሰኒ ክምሰል ሰርገለት እዳረት ለሙዴርየት ዲብ ዮም 5 የናይር እተ ወዴቶ እጅትማዓት አመረት። እተ ገብአ ወራታት 7600 ዓኢላት አርድ ሐርስ ክምሰል ነስአያ እብ አሳስ ለትቀደመ ተቅሪር ተአመረ። ዐመልየታት መሞት ሽሩጣት ወእትፋቅየት ክራይ አብያት ብሕታ እበ ፈግረ በርናምጅ ለአተላለ ክምሰል ሀለመ ትወደሐ። ሰነት 2017 እግል ልትሐረስ ምነ ወጅቡ ሐድ 13,700 ሄክታር ለ10,400 ሌጣ ክምሰል ተሐረሰ፣ ምናተ እብ ሰበብ ክሻፈት ከረም እተይ ሰኒ ክምሰል ኢትረከበ ምኑ፣ ዓፍየት ንዋይ እግል አድመኖት ህዬ ዝያድ 183,000 ረአስ ምን ንዋይ ክድመት ዓፍየት ክምሰል ረክበ ትሸርሐ። ሙዲር ሙዴርየት ደቀምሐረ ሰይድ ስዩም ገብረ ኢየሱስ ሄነ ለዲብ ሐልፈት ሰነት ኢትሰርገላ ወዲብ ሰነት 2018 እግል ልሰርገል ኢቱን ለህለ ተፋሲል እንደ ቀደመ፣ ሸዐብ ወለትከስሶም ጀህት ሕበር እግል ልክደሞ ትፋነ። ስካን እዳረት ደዋይሕ መጋውዳት ማይ ሲቶ ለዐለ እግሎም መሕገዝ ሕሉል ክምሰል ረክበ ሸርሐው። ለስካን እብ ሰበብ እክለ መሽሩዕ ሐድ 7 ኪሎ ሜተር እት ገይሶ ማይ ሰቱ ክም ዐለው፣ እትሊ ወቅት ላኪን ሰበት ሰና መሕገዞም ሕሉል ክምሰል ረክበ ወድሐው። ለመሽሩዕ ዝያድ 7 ኪሎ ሜተር ለትመደደ ዐነድር ወክልኤ መራክዝ ሸምል። እት ዐደት ለሰልሞት ሙዲር ሙዲርየት መንሱራ አሰይድ ሼኸዲን ሳልሕ እት አስመዐ ከሊመት፣ ስካን ግለ መሽሩዕ እብ ዋጅብ እግል ልሓፍዞ እቱ ወሰኒ እግል ልትነፈዕ እቡ ትፋና። መስኡል እዳረት ደዋይሕ መጋውዳ አሰይድ ዐብደላ አቡበከር እብ ተረቱ፣ ለዐለ መሕገዝ ማይ ወተእሲሩ እት ዓፍየት ወመንበሮ ሐቆ ለወድሐ፣ እት አትሳናይ ናይለ መሽሩዕ እብ ነሐሮም ወማሎም እግል ለትሳደው ሐመደ። እዳረት ደዋይሕ መጋውዳ ሐተ ምን 10 እዳረት ደዋይሕ ሙዲርየት መንሱራ ዲብ ገብእ፣ ምን ሽብህ መዲነት መንሱራ 14 ኪሎ ሜተር እንዴ ሬመት ትትረከብ። እት ሙዲርየት ናቅፋ ፈዛዐት ደረሰ እት ቀዋኒን ጅናኢ ወመደኒ እግል ወቀሎት ለትሰደ መሓደረት ተህየበት። ቃይድ መርከዝ ፖሊስ ሙዲርየት ናቅፋ ተለንተ ጸሃየ በይን፣ ጀራይም ወአክጠኣት እግል ልትከረዕ ፈዛዐት አስበቆት አሳሲ ክምሰልቱ እንዴ ሸርሐ፣ ደረሰ መጥመጦር አካዲምየቶም ቃኑን እብ ዋጅብ እግል ልፍሀሞ ወእግሉ እግል ልጥይዖ ትፋና። መስኡል ዳፍዖት ጀሪመት እታ ሙዲርየት አሰይድ አሚን አስገዶም እብ ተረቱ፣ የአመሮት ቃኑን ምን መስኡልየት ሰበት ኢለአነግፍ፣ ደረሰ ለመሓደራት እብ ዋጅብ እንዴ ፈህመው ምስል ፖሊስ እግል ልትዓወኖ ትላከ። ሓይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። ማሌ 12 የናይር ዲብ ግንራሪብ ምውዳቅ ጸሓይ ወቅጣዕ ቀዛ ፍንገ ፍልስጢንይን ወቅዋት አምን እስራኤል እበ ለቀንጻ ደግሽ ዝያድ 170 ነፈር ክምሰል ጃርሐው ትሸርሐ። ለደግሽ ፍልስጢንይን ቅብላት መብደእ ርኢስ ዶናልድ ትራምፕ እት ቀድየት አልቁድስ አሴራር ሰላም እተ ወዱ እተ ለዐለት ኢነት ቱ ለሳደፈ። ቅዋት አምን እስራኤል ለአሴራር ሰላም እብ ሒለት እግል ለአብጥሮ ክም ጀረበው እመን ወብዕድ እት ላክፎ በሊስ ክም ሀበውመ አትአመረው። ርኢስ ትራምፕ አልቁድስ ዓሲመት እስራኤል እግል ትግበእ ሐቆለ ሳደቃ ፍንገ ፍልስጢንይን ወቅዋት አምን እስራኤል ለገብእ ደግሽ ክምሰል ወሰካ ተቃሪር ለሐብሮ። እበ ገብእ ለሀለ ደግሽ ዐስሮታት አንፋር ክምሰል ትቀተለው፣ አምኣት ብዕዳምመ ክምሰል ጃርሐው ልትአመር። ርኢስ ውዘራእ ጃፓን ሺንዞ አቤ ዲብ ስስ ድወል ኤውሮጳ ዝያረት እግል ሊዴ ማለ 12 የናይር ኢስቶንያ አታ። ርኢስ ውዘራእ አቤ ምስል ናይ ኢስቶንያ ተንጃሁ እንደ አማሕበራ ቀድየት በራምጃት ነወዊ ቅብለት ኮርያ እባ ከስስ ክም ሀድጋ ወለድወል ጨቅጥ ሕበር እግል ሊደያ ክምሰል ትፋሀመው ተአመረ። እምበል እሊ ክልኤ ለደውለት እግል ሀወነት ህጁማት ሳይበር ሕበር እግል ልሽቀያ እተ መናሰበታት ተፈቀያ። ርኢስ ውዘራእ ሺንዞ አቤ ጀውለቱ ዲብ ላትቪያ፣ ሊትዌንያ፣ ቡልጌርያ፣ ሩሜንያ ወሴርቢያ እንደ አተላላ ልቃእ እግል ሊደ ክምሰልቱመ ተአመረ። እት ኮከብ ማርስ ቀደም እላ በረድ ክም ዐላ ለለአርኤ ክፋል ትረከበ። እሊ እት ግብለት ሰር ምክባብ ናይለ ኮከብ ቀይሕ ክምሰል ዐላ ለልትሸረሕ በረድ፣ ዲብ ማይ አውማ ክም ካርቦን ዳይኦክሳይድ ለመስሉ ጋዛት ብዱል እግል ልግበእ ክምሰል ቀድር ባሕሲን ፈዳእ ሕቡራም ህለው። እሊ ለምድር ክም መስል ለልትሸረሕ ኮከብ፣ ክም ከረ ማይ ወሀዋእ ለመስል እግል ሕያያም ለለአትሐዜ ምህም ጋራት እግል ለሀለ እቱ ክምሰል ቀድር ለለሐብር ክምሰልቱመ ሸርሐው። እሊ መራክዝ ብሑስ ፈዳእ ዲባ ኮከብ እግል ሊደዩ አምም ለሀለ ሄራር ሰእየት ለለህይብ ጋብእ ሀላ። ቀደም እለ እተ ኮከብ እበ ገብአት ድራሰት ምስል ምድር ለለአትመሳስል ጽበጥ ጆግራፍየት ክምሰል ትረከበት ምኑ ተቃሪር ለሐብሮ። ሓይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።